KNU စပၢဆၢလၢဝဲဘၣ် ဘၣ်ဆဲးဃဲးသုးစကစရၢပူၤသံအီၤအဂၤ စံးကကုာ်အထၢနီၣ်အဂၤ ဂဲၤထီၣ်ဆူ 2024 န့ၣ် လါယူၤ 20 သၢ ဂၢၢ်ခိၣ်စကစရၢပူၤသံမုၢ်နံၤအကၠီ KNU စပၢဆၢလၢဝဲဘၣ် စထၢၣ်ဒါဆၢကဲးနီၣ်တၢ် လၢဝဲပူၤ စံးကကုာ်ယီၤ ဘၣ်ဆဲးဃဲးအီၤတၢ်နီၣ်အဂၤ လါယူၤ 20 နီၣ် KNU လၢမူထၢၣ်ဘိးဘၣ်တ့ၢ်အထၢနီၣ်လီၤ. သုးခီစၢၣ် မၤန့ၢ်စီမၢ စးထီၣ်လၢ 2021 န့ၣ် လါဖ့ၤဘြူၤအ့ရံ ထီၣ်ဆူလၢ 2024 န့ၣ် လါမ့ၤအထီၣ်ယီၤ သုးဂဲၤစထၢၣ်ဒါအကၠီဒဲး သုးခီစၢၣ်ဃိဒီးလူၤခၢၣ်ဖး ဆၢထၢၣ်အံၤထီၣ်ဘၣ်အကၠီ ဘၣ်ဆဲးဃဲးအလၢအကျဲ စကစရၢပူၤသံ စဝံစနၣ်ယီၤ KNU ထုးထၢၣ်ထၢနီၣ်အကၠီ ပသ့ၣ်ညါဘၣ်နီၣ်လီၤ. ဘၣ်ဆဲးဃဲးဖး အဂ့ၢ်အဃၣ်အီၤ အါအထိလၢဝဲနီၣ်ဘိ KNU သုးမုၢ်ခိၣ်စိသၢ ချၢလဲၣ်ထူခရံာ်ဂီၤ ဃဲးသုးစကစရၢပူၤအီၤ 4,94,590 နီၣ်လီၤ. အနီၢ်ဂီၤ သုးမုၢ်ခိၣ်စိ 6 ဒူပျ့ယၤခရံာ်နီၣ် နံၤလၢကလၢဂၤ အီၤအဂၤ ကကုာ် 53,330 နီၣ်လီၤ. မွဲဃဲးဆၢသုး စကစရၢပူၤအဂၤ စံးကကုာ်ဖၢ 6 ဘျဲၣ်နီၣ် KNU မၤစၢၤထၢဝ့ၤဂီၤ အီၤထၢၣ် ဆဲးဃဲးသုးစကစရၢပူၤအဘၣ် ဆဲးဃဲးသုးစကစရၢ ကစံးကကုာ်အဂၤ ဘၣ်ဆဲးစမၤစၢၤဆၢထၢၣ်အံၤထီၣ်ဘၣ်လိၤနီၣ်အကၠီ KNU ဘိးဘၣ်တ့ၢ်အထၢအသိး ပသ့ၣ်ညါဘၣ်နီၣ်လီၤ. ဖျိဆၢထၢၣ်အံၤထီၣ်ဘၣ် အခွင့်အရေးအပူၤ KHRG နီၣ်မွဲ ဂၢၢ်ခိၣ်စကစရၢပူၤသံအဂၤ ကခၢၣ်ဂၤထံးခၢၣ်ဂီၤ ကဂဲၤအီၣ်ဒုးအသးယီၤ ဖဲအခွင့်အဂၤ စမၤစၢၤဒဲး ဃိဒီးပဒၢလိဝ့ၢ်အဂၤ အဲၣ်ဒိးမၤစၢၤခၢၣ်ဂၤခၢၣ်စၢၣ် agency လၢဖးဒဲး လၢဝဲဖၢ ဝဲဝးမၤမွဲ အဖုၣ်အဂီၢ် CSO အီၤကစၢ် စမၤစၢၤလၢဖးယီၤ ဒိးနုာ်လၢအံၤလၢ ခၢၣ်ပယၢထံးခၢၣ်ဖၢအဂၤ ဖဲအခွင့်အဂၤ အၣ်က့အၣ်ယၤဘၣ်လၢ ထံးခၢၣ်ထၢဝဲယၤမူဒါအီၤလၢဖးဒဲး ထံယဲခၢၣ်ပဒိၣ်လၢဖးအီၤနီၣ်လီၤ. လၢကဒဲးဘၣ် သုးခီစၢၣ်နီၣ် မုၢ်ဆၣ်လၢနံၤယီၤအထီၣ် ရှါအခွင့်အရေးဒဲး ပဆါကီၢ်ပဆါ စဒီဘၣ်ဃီသး စကစရၢကဲးစၢမွဲ ထိၣ်သးဘိ ပဘၣ်ခွါမွဲဂ့ၤဂီၤ အဝဲသ့ၣ်ဒဲး တၢ်ဘၣ်လၢဃိထၢၣ်စုမူလၢဖး ကဃိဒီးမၤစၢၤလၢဖးယီၤ ဃဲးစၢအဂၤမွဲဂ့ၤ သုးခီစၢၣ်အဂၤ စမၤစၢၤန့ၣ် စ့ရၣ်ထီၣ်အခွင့်စီမၢလၢဖး ကိးဖံးအဘၣ်လၢဂ့ၤဂၤဒဲး စမၤစၢၤလၢဖးယီၤ အဝဲသ့ၣ်အီၤကစၢ် ကိးသိးဘၣ်လၢဂ့ၤအဂၤ ဃဲးစၢမွဲဂ့ၤ ယွၤလၢထံးခၢၣ်ပူၤသ့ၣ်ဂီၤ မၤစဒိးစယၤ မွဲသုးခီစၢၣ်ယီၤ ကန့ၣ်စ့ရၣ်ခွါလၢ ထံယဲခၢၣ်အစၢ် စ့ရၣ်ခွါအလၢအဂၤမွဲဂ့ၤ KHRG အၣ်က့ချဲစၢၣ်ဒါနီၣ်အဂၤ ပသ့ၣ်ညါဘၣ်နီၣ်လီၤ.